ନିଜର କର୍ମ କୌଶଳକୁ ଭୁଲି ଯାଇ ଦୋଷ ଯୁକ୍ତ କରୁଛି ମୋର ବିଧିର ବିଧାନ ଦମ୍ଭ ଧରି ଯାଉଛି ଆମ୍ଭର ବିପକ୍ଷେ ନାଇଁ ମୌସ ଭୋଳାନାଥ ଶିବକୁ କେବେ ନ କରିବି କ୍ଷମା ନ କରିବି କ୍ଷମା ସାବିତ୍ରୀ ସେ ଲଙ୍ଗଳା ଭଦ୍ର ଭୋଳାନାଥ ଶିବ ମୋ ପୁତ୍ର ଦକ୍ଷକୁ ସୁଧର୍ମ ସଭାରେ ନ ଦେଲା ସମ୍ମାନ ତାହାର ଶିରକୁ କରିଲା ଛେଦନ ମୋ କୁଳବଧୂକୁ ଦେଖାଇଛି ଅଣ୍ଡ ସେ ହଉଛି ଗୋଟାଏ ଅଭଦ୍ର ସେ ହଉଛି ଗୋଟାଏ ଅଭଦ୍ର ହଁ ସାବିତ୍ରୀ ସେଇଟା ହେଉଛି ଗୋଟାଏ ଅସଭ୍ୟ ତାର ନାହିଁ ଶିଷ୍ଟାଚାର ଜ୍ଞାନ ସେ ପୁଣି ବୋଲାଉଛି ଦେବ ଦେବ ମହାଦେବ ନାଇଁ ସାବିତ୍ରୀ ସେଇଟା ଦେବତା ହେବା ପାଇଁ ସମ୍ପୂର୍ଣ୍ଣ ଅଯୋଗ୍ୟ ଆରେ ନିଶାଖିଆ ତୁହି ଭୋଳାନାଥ ଶିବର ମୋହ ସଂଗ୍ରାମ କଲେ ସମ୍ମାନ ତ ଯିବରେ ଗଞ୍ଜେଇ ଖାଇନ ତୁହି ହୋଇ ଛୁପା ତଳରେ ଆସି ପୁଣି ମୋହ ସଙ୍ଗେ ଲଗାଇଛୁ ଗଳରେ କାଟି ନ ପାରିବୁ ମୋର ଲେଖନୀର ଘରରେ କ୍ଷମା ଭିକ୍ଷା ମାଗିବୁ ତୁ ହରିଣ ଭୟରେ ରକ୍ଷା କରି ନ ପାରିବୁ ମଳିକା ସୁନ୍ଦରୀରେ ମଳୟ ହୋଇ ନିଶ୍ଚୟ ଯିବୁ ତୁହି ହାରିରେ ସାବିତ୍ରୀ ସେ ଲଙ୍ଗଳା ଭଦ୍ର ଭୋଳାନାଥ ଶିବ ସାବିତ୍ରୀ ତୁମକୁ ଦେଇଛି ଅପମାନ ମୁଁ ହେଉଛି ତୁମର ପତ୍ନୀ ତୁମର ଅପମାନ ମଧ୍ୟ ମୋର ଅପମାନ ସାବିତ୍ରୀ ଦେଖିନି ସେ ଲଙ୍ଗଳା ଭଦ୍ର ଭୋଳାନାଥ ଶିବ କିପରି ବସିବ ସମାଜର ଶ୍ରେଷ୍ଠ ରାସ୍ତାରେ ମୁଁ ତାକୁ ବସାଇବି ସମାଜର ତଳ ପାହାଚରେ ମୁଁ ତାକୁ ବସାଇବି ସମାଜର ତଳ ପାହାଚରେ ସେଟା ହାରିବ ସେଟା ହାରି ମୋ ଚରଣ ଧରିବ ସେଟା ହାରିବ मुहि जे अटई दक्षर जननी शक्ति बळे वही विश्वरी बनी कन्नी बाबा सिंह लुह गडाइन मारा वह दत्ता सारी बा चट्टा मने वही कप विवाह नगरी गर्भधारी मलिकर बड़ पणिया सरिबा मलय प्रति शोधनेब सेट हरिब भोलानाथ शिवକୁ କେବେ ନ କରିବି କ୍ଷମା ଦେଖିବି ସେ କିପରି ବସିବ ଉଚ୍ଚର ଆସନେ ତାକୁ ମୁଁ ବସାଇ ଦେବି ଏ ସମାଜର ତଳ ପାହାଚରେ ଆଉ ଦେଖିବି ସେ କିପରି ରାଜା ସତାଇର ଭାଗ୍ୟ ଭବିଷ୍ୟତ ବଦଳାଇ ଦେବ ବ୍ରହ୍ମଦେବ କମଳସୁର समस्त भाग्य भविष्य परिवर्तन कर तेरे मो भाग्य भविष्य कहीं परिवर्तन होनी अपेक्षा करी
যদি ମୋ ସଂକଳ୍ପ ରହିଲା ପୂରଣ ଏଇ ଖଡ୍ଗ ଛେଦିତ ଶିର ଫିଙ୍ଗିବି ସାଗରେ। ମୂର୍ଖ କମାସୁର ବ୍ରହ୍ମଦେବ ମଦ ଗର୍ଭେ ଅନ୍ଧ ହୋଇ ଭୁଲି ଯାଉଛୁ ଗୁରୁ ଗୁରୁଜନ, ଭୁଲି ଯାଉଛୁ ଦେବତା ବ୍ରାହ୍ମଣ। ମୋ ଠାରେ ନାହିଁ ଦୟା ମୟା କ୍ଷମାର ଆସନ। ମୋତେ ଦିଅ ଏହି ବର, ମୁଁ କିପରି ପ୍ରାପ୍ତି ହେବି ସୁନ୍ଦରୀ ରମଣୀ। ଏହା ହେବ ଦେବତୀ ଦେଇଛୁ କରତି ଛାତିକୁ ମାରି ମୋ ତୋରେ। ଖଡ୍ଗ ଧରି ଥର ସମ୍ମୁଖରେ ଆସିଛି, ମାରିବି ତୋତେ ଗୋଡ଼ାଇ ଦେବି ସ୍ୱର୍ଗ ଚଢ଼ାଇ, ନେବି ଜୀବନ ଲୁଚି ବୁକାଇ। अरे टूटा लंबू टूटा भगत चटाटा कंटा होई गलु मोर। अरे काठी टिकी टिकी फिंगिबी मरिकी कारण ही शक्ति यार अच्छु सम्मुखे तुही आज मारी भी तोते दौड़ाई। ମୋ ପତି ହଉଛନ୍ତି ଭାଗ୍ୟର ବିଧାତା, ଆଉ ସେ ଚାହିଁଲେ ତତେ ନିମିଷକେ କରିଦେବେ ଧ୍ୱଂସ। ନିମିଷକେ କରିଦେବେ ଧ୍ୱଂସ। ସାମାନ୍ୟ ଗୋଟେ ନାରୀ ମୋତେ କହୁଛୁ ବଡ ବଡ କଥା। ଆଜି ତୋତେ ମୂର୍ଖ କମାସୁର ଏଇଠାରେ ଠିଆ ହୁଅ ମୂର୍ଖ। ମନେ ରଖ ମୂର୍ଖ, ଯେଉଁ ନାରୀ ପାଇଁ ତୁ ହେଉଛୁ ପାଗଳ, ଆଜି ମୁଁ ତତେ ଦେଉଛି ଏଇ ଅଭିଶାପ। ହେ ବ୍ରହ୍ମଦେବ, ତୋ ମାତା ବ୍ୟତୀତ ଆଉ ଯେଉଁ ନାରୀ ହାତରୁ ତୁ କରିବୁ ଭୋଜନ, ସେଇ ନାରୀ ହାତରେ ଯିବ ତ ଜୀବନ, ଜୀବ ତ ଜୀବନ। କଣ କହିଲା ବ୍ରହ୍ମଦେବ? ନାରୀ ହସ୍ତୁରୀ ଜୀବ ମୋ ଜୀବନ। ମୂର୍ଖ କମାସୁର, ତୋ ମାତା ବ୍ୟତୀତ ଆଉ ଯେଉଁ ନାରୀ ହାତରୁ ତୁ କରିବୁ ଭୋଜନ, ସେଇ ନାରୀ ହାତରେ ଯିବ ତ ଜୀବନ। ଆଜି ଯୋ ବତ୍ରୀ ସାବିତ୍ରୀକୁ ମୁଁ କରିବି ହରଣ। ମୂର୍ଖ ମୁଁ ଦେଖିବି କିପରି ଯିବ ଜୀବନ ମୋର। ଆଜି ତୋତେ ସାବିତ୍ରୀର ହସ୍ତ ଅଭିଶାପ ଜାଳି ଦେବି ସର୍ବାଙ୍ଗ ତୋର। ବ୍ରହ୍ମଦେବ, ଆଜି ମୁଁ ଯାଉଅଛି ଫେରି, ଆଉ ମୁଁ ମଧ୍ୟ ଦେଖିବି କିପରି ନାରୀ ହସ୍ତରେ ଜୀବ ମୋ ଜୀବନ। ଅପେକ୍ଷା କର, ଅପେକ୍ଷା କର ରେ ଲଙ୍ଗଳା ଜଟିଆ ଭୋଳାନାଥ ଶିବ। ମୁଁ ଦେଖିବି ତୁ କିପରି ରକ୍ଷା କରିବୁ ରାଜା ସଦାଉର ବଂଶ। ଅଭିଶାପ ଧ୍ୱଂସ କରିଦେବି ରାଜା ସଦାଉର ବଂଶ। ଅଭିଶାପ ଧ୍ୱଂସ କରିଦେବି ରାଜକନ୍ୟା ମଣିକ ସୁନ୍ଦରୀ ବିଶ୍ୱ ଦରବାରେ। କାରଣ ମୁଁ ହେଉଛି ଭାଗ୍ୟ ନିୟନ୍ତ ସୃଷ୍ଟିକର୍ତ୍ତା ବ୍ରହ୍ମା। তুমি ଅପେକ୍ଷା କର ଲଙ୍ଗଳା ଭଦ୍ର ଭଣରେ
ଆଉ ଅପେକ୍ଷା କଲେ ଲଙ୍ଗୁଳି କାଳିକା ମୁଁ ଦେଖିବି ତୁ ସେ ରାଜକନ୍ୟାକୁ ଦେଇଛୁ କରୁଣା ଆଶିଷ ମୁଁ ତାକୁ ଦେଇଛି ଅଭିଶାପ ବିବାହ ନ କରି ଗର୍ଭରେ ଧରିବ ଅବୈଧ ସନ୍ତାନ କଳଙ୍କ ଲଗାଇବ ବଂଶରେ ତାହାର ସମସ୍ତେ ତାକୁ ଘୃଣା କରିବି ଘୃଣା ମୁଁ ମାତ୍ର ଠିକ ସେଇ ଦିନକୁ କରିଛି ଅପେକ୍ଷା କାହିଁକି ନା ମୁଁ ହଉଛି ବ୍ରହ୍ମାଣ୍ଡ ଘରାଣୀ ଷଷ୍ଠୀ ଦେବୀ कहीं कटी परिब नहीं त्रिभुवन मध्य देखिबे प्रथ ब्रह्मा देव एवं ब्राह्मणी सावित्री तुम्हें जिपरि ध्वंस करदेव राजा सतौर वंश तुम्हें जिपरि कलंकिनी करिब कन्या मलिक सतरी कन्या मलिक सतरी नारायण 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 प्रणाम ग्रहण करंतु देवदेव महादेव देवर्षि हठात पुणी आगमन ए कैलाश कंदरे नारायण नारायण देवर्षि सब सरीगला प्रभु सब सरीगला कौन सरीगला देवर्षि खोली करी कह सब क्षमहर नारायण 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 देवर्षि प्रभु देवर्षि तुम्हें जो कन्या को दान करथिलो सेही कन्या जी होईची कलंकिनी नारायण नारायण आई देवर्षि कहार तिरपार साहस अमृत पात्र पकाइला विष नारायण नारायण देवर्षि मो प्रभु श्री कृष्ण आउ तांको सखा अर्जुन देवर्षि मो प्रभु निजे हेले सापुआ केला आउ सखा अर्जुन को स्वर्णनाग करी प्रवेश कराइले से निवृत्त पत्थर गृह आउ तापरे कौन हला देवर्षि खोली करी कुह मोहर सम्मुखे आहे प्रभु भोलानाथ तुम सरिला मान महत आहे प्रभु भोलानाथ तुम सरिला मान महत आहे प्रभु भोलानाथ तुम सरिला मान महत संसार है तुम्हें नीचा गर्भ अहंकार है तुच्छा ए संसार है तुम्हें नीचा गर्भ अहंकार है तुच्छा जदि भक्त हो जीवन इच्छा तुम सरिला मान महत आहे प्रभु भोलानाथ तुम सरिला मान महत श्री कृष्ण करीना कपट अर्जुन को साथ नहीं अर्जुन को साथ नहीं स्वर्ण नाग कर जतने छाड़िले सापुआ केला से होई पाटी श्री कृष्ण करीना कपट अर्जुन को साथ नहीं स्वर्ण नाग कर जतने छाड़िले सापुआ केला से होई तोहराई से मालिका होई अथियता सतोएता सती तोहराई से मालिका होई अथियता सतोएता लेखा लेखनी जे सत्य तुम सरिला मान महत आहे प्रभु भोलानाथ तुम सरिला मान महत रखीर चलंतु सतर सतायु राजा भुवन
प्रभुंका कपट करंतु आकट आहे प्रभु पंचानन आहे प्रभु पंचानन मराठी तळंतु सतर सतायु राजा भुवन सतायु राजा भुवन प्रभुंका कपट करंतु आकट आहे प्रभु पंचानन आहे प्रभु पंचानन विडंबरे नाही प्रयोजन रक्षा कर तुम कन्या रत्न विडंबरे नाही प्रयोजन रक्षा कर तुम कन्या चिंता कराई चिंतिता तुम शरीर मना महत आहे प्रभु भोलानाथ तुम शरीर मना महत चाली देवी केशव सहित वीर धनुर्जय वीर धनुर्जय नारायण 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 भोलानाथ आ विलंबरे नाही प्रयोजन कृष्ण अर्जुन का संगे करुण समर रक्षा करंतवे निजर सम्मान नारायण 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 एरे दंभ से केशव अर्जुन ध्वंस करदेले मोहर गौरव धरणी बक्षरे अपेक्षा कर रे अर्जुन अर्जुन तद केवे हले करिबी क्षमा करिबी क्षमा अपेक्षा मूर्ख सुनरे ओहि भाग्य देवी तुम विरुद्ध बोलो अपराध टाइम विरुद्ध बोलो अपराध पथ जो तू डूबी थानर वही भाग्य देवी तुम रखिब कि सखा से कैसे बका रखिब कि सखा से कैसे बका पड़ाय देखिब तार ओहि भाग्य देवी तुम ना भोलेनाथ ना कहीं गले तुम सत्यव्रतर शक्ति सावित्री कहीं के भूल बोली प्रमाणित करि पल्लने मो पतिंग कर कबळ लेखा को सावित्री कहीं के भूल बोली प्रमाणित करि पल्लनी सावित्री अब कहीं की रक्षा करि पल्लनी भोलेनाथ सावित्री ती मलिकार कलंकिनी हेबारु सावित्री कहीं भोलेनाथ कहीं की सावित्री और तुम्हें मत परिहास करूछ सावित्री परिहास करूछ ना भोलेनाथ ना सावित्री मु तुमको प्रशंसा करूछि प्रशंसा सावित्री कहीं के निष्ठा खाई बोली जाई छ देवता सम्मान सावित्री विधिर विधान को तुम्हें करी छ स्वीकार सावित्री विधिर विधान को तुम्हें करी छ अस्वीकार आई वृद्ध ब्रह्मणी ओतेहीन विधातार पत्नी त्रिशूल ध्वंस करिदेवी तुम्हारा विधाता ध्वंस करिदेवी ए विश्व चराचर ध्वंस करिदेवी केशव अर्जुन तुम्हें ध्वंस करि परिबन से पार्थ महारथी सावित्री राजा का नमलिका रे कलंकिनी होई सरिके कांगे सेटा होती ता भाग्यर लेखा सावित्री सेटा होती ता भाग्यर लेखा सावित्री ए गाने कथा दहराई मथा कथा ता जानिची पहिरे अच्छी के डालो और आगे तुम्हें कारी अच्छा पड़ो
ମରାରୁ ମୋହର ତମେ ଛାଡ଼ି ଯାଅ ମୋର ଗୌରଲ କଥା ମାନି ଯାଅ ନାରୀ ବହର ଅହଙ୍କାର ହରିତୁ ଫକର ଆସିବ କେବେ କୈଳାସପୁର ଛଳ ପୁରାଣ ମୋ ପ୍ରାଣ ହରଲ ତୁମେ ଛାଡ଼ି ଯାଅ ସାନରେ ମୁହିଁ କରୁଅଛି ବାସ ସଖାର କର୍ତ୍ତବ ପାର୍ବତୀ କଇସ ମନ୍ଦିର ଦାସ ସୁରଲ ଫେରି ଛାଡ଼ି ଯାଅ ତୁମେ ଭୋର ଆଉ ଯଦି କେବେ ଦେଖା ପଡ଼ାଇ ଛତା ପଡ଼ିଅ ଛଡ଼ାଇ ମାମା ଦେଲି ବେଳ ଥୋରଲ ତୁମେ ଛାଡ଼ି ଯାଅ ମୋର ନା ଭୋଳାନାଥ ନା ସାବିତ୍ରୀ তুমি ষষ্ঠী দেবী সাবিত্রী ঠাରୁ ହାରି ଦେଇଛ ଭୋଳାନାଥ ନାଇଁ ସାବିତ୍ରୀ କାହିଁକି ନା ସେ ରାଜା କନ୍ୟା ମଲ୍ଲିକା ଏବେ କଳଙ୍କିନୀ ହୋଇସାରିଛି ସାବିତ୍ରୀ ବିବାହ ନ କରି ଗର୍ଭରେ ଧରିଛି ଅବୈଧ ସନ୍ତାନ ସାବିତ୍ରୀ କଳଙ୍କ ଲଗାଇଛି ବଂଶରେ ତାହାର ସାବିତ୍ରୀ ସମସ୍ତେ ତାକୁ ଘୃଣା କରିବି ଘୃଣା ନାଇଁ ସାବିତ୍ରୀ ତୁମେ ହାରି ଯାଇଛ ଭୋଳାନାଥ ସାବିତ୍ରୀ এই ষষ্ঠী দেবী সাবিত্রী ঠাରୁ তুমি হারি ଯାଇଛ ସାବିତ୍ରୀ ହଁ ଭୋଳାନାଥ তুমি ହାରି ଯାଇଛ ସାବିତ୍ରୀ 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 ନାଇଁ ধ্বংস କରିଦେବି ଏ ବିଶ୍ୱ ଚରାଚର ଧ୍ୱଂସ କରିଦେବି କେଉଁ ସବୁ ଅର୍ଜୁନ ଯିଏ ମୋ କନ୍ୟା ମଲ୍ଲିକାର ସତୀତ୍ୱକୁ କରିଛି ହରଣ ମୁଁ ତାକୁ କେବେ ହେଲେ ନ କରିବି କ୍ଷମା ମୁଁ ତାକୁ କେବେ ହେଲେ ନ କରିବି କ୍ଷମା